ܩܕܝܫܐ ܚܠܐ، ܐܡܝܢ. ܐܢܐ ܝܘܢ ܝܘܢܢ ܝܘܣܦ، ܡܕܪܫܢܐ ܕܡܠܘܐܐ ܕܟܢܘܫܝܬܐ. ܫܩܠܚ ܐܕܝܘܡ ܡܠܘܐܐ ܚܕܬܐ، ܓܘܓܪܦܝܐ ܕ11 ܣܦܪܝܐ. ܦܣܘܩܐ ܩܕܡܝܐ ܐܠܐ ܕܟܢܘܫܬܐ ܫܡܫܝܬܐ. ܟܢܘܫܬܐ ܫܡܫܝܬܐ ܚܒܫܐ ܚܡܫܐ ܣܗܡ̈ܐ. ܩܕܡܝܐ ܫܡܫܐ، ܬܪܝ ܟܘܟܒ̈ܐ، ܬܠܬܐ ܬܒܥܢ̈ܐ ܝܢ ܣܗܪ̈ܐ، ܐܪܒܥܐ ܟܘܟܒܘܢ̈ܐ، ܘܚܡܫܐ ܣܘܣܝܢ̈ܐ ܘܢܝܣܟ̈ܐ. ܫܩܠܚ ܡܢܕܝ ܩܕܡܝܐ ܝܠܗ ܫܡܫܐ، ܕܐܟܝ ܒܚܙܝܐ ܝܘܚ ܒܐܣܟܡܐ ܐܝܐ ܟܢܘܫܬܐ ܫܡܫܝܬܐ ܝܠܗ. ܫܡܫܐ ܝܠܗ ܪܒܡܐ ܕܐܝܬ ܓܘ ܟܢܘܫܬܐ ܫܡܫܝܬܐ ܡܢ ܟܬܠܐ، ܝܥܢܝ ܚܕ ܡܢܕܝ ܓܘܪܐ ܝܠܗ. ܘܠܦܘܬ ܟܘܟܒ̈ܐ ܐܚܪ̈ܢܐ ܓܘ ܒܪܝܬܐ ܦܐܫ ܚܘܫܒܢܐ ܟܘܟܒܐ ܡܨܥܝܐ. ܥܓܪܐ ܕܝܗ ܝܠܗ ܒܘܫ ܓܘܪܐ ܡܢ ܥܓܪܐ ܕܐܪܥܐ ܒ335 ܐܠܦ̈ܐ ܓܗ̈ܐ ܓܪܫܐ ܚܕ ܬܚܘܬܗ، ܣܦܝܩܐ ܓܘܒܝܐ. ܒܘܫ ܓܘܪܬܐ ܝܠܗ ܫܡܫܐ ܡܢ ܐܪܥܐ ܓܘ ܥܓܪܐ 335 ܐܠܦ̈ܐ ܓܗ̈ܐ. ܐܦ ܢܦܠܐ ܦܠܓܐ ܕܟܢܘܫܬܐ ܕ10 ܟܠ ܡܢܗ ܒܫܡܫܐ ܒܚܝܠܐ ܕܢܬܘܦܘܬܐ ܓܘܪܬܐ. ܡܢܕܝܢ̈ܐ ܐܚܪ̈ܢܐ ܕܟܡ ܬܚܪܚ ܠܗܝ ܓܘ ܚܒܝܫܬܐ ܐܚܪܢܐ ܕܟܢܘܫܬܐ ܫܡܫܝܬܐ، ܐܢܐ ܟܐ ܚܕܪܝ ܚܕܪ̈ܢܐ ܕܫܡܫܐ، ܐܘ ܟܐ ܢܦܠܝ ܚܕܪ̈ܢܐ ܕܫܡܫܐ، ܕܟܐ ܢܬܦܐ ܠܗܝ ܒܚܕ ܢܬܘܦܘܬܐ ܓܘܪܬܐ، ܕܦܬܠܐ ܓܘ ܟܘܪܟܝܐ ܕܡܘܬ ܚܕܪܢܝܐ ܚܕܪܐ. ܕܡܘܬ ܚܕܪܢܝܐ، شبه دائري ܚܕܪܐ ܚܕܪܢܐ. ܐܘܐ ܝܠܗ ܡܝܕܥܬܐ، ܡܝܕܥ ܫܡܫܐ. ܝܠܗ ܟܘܟܒܐ ܠܗܝܛܐ ܘܝܠܗ ܡܒܘܥܐ ܓܘܪܐ ܠܡܦܪܝܬܐ ܕܚܝܠܐ ܘܬܘܩܦܐ. ܚܕ ܡܢܕܝ ܓܘܪܐ ܝܠܗ، ܚܕ ܟܘܬܠܐ ܓܘܪܬܐ ܝܠܗ، ܘܗܘ ܝܠܗ ܡܒܘܥܐ ܓܘܪܐ ܕܝܗܒܠ ܬܘܩܦܐ ܘܚܝܠܐ ܡܦܪܐ ܩܐ ܒܣܗܡܐ ܐܚܪܢܐ ܕܟܢܘܫܬܐ ܫܡܫܝܬܐ. ܐܘ ܚܝܠܐ ܘܬܘܩܦܐ ܡܥܒܕܝ ܒܩܥܝܬ̈ܐ ܐܡܝܢܝ̈ܐ، ܗܘ ܓܘܝܗܝ انفجارات ܚܝܠܢ̈ܐ. ܢܬܘܦܬܐ ܐܢܝ ܕܢܦܠܝ ܥܠ ܫܘܬܚܐ ܕܫܡܫܐ ܝܠܗ ܠܗܝܛܐ ܣܡܘܩܐ ܡܛܝܐ ܚܡܝܡܘܬܐ. ܐܢ ܢܬܘܐܬ، ܐܢ ܢܬܘܦܝܬ̈ܐ ܕܟܐ ܢܦܠܝ ܥܠ ܫܘܬܚܐ ܕܫܡܫܐ ܝܠܗ ܠܗܝܛܐ ܣܡܘܩܐ، ܐܝ ܒܕ ܐܡܪܚ ܝܠܗ عبارة عن ܠܗܝܛܐ ܣܡܘܩܐ، ܠܗܒ ܘܠܡܪܐ ܣܡܘܩܐ، ܡܛܝܐ ܚܡܝܡܘܬܐ ܠܝܬܪ ܡܢ 1,000,000 ܕܪܓܐ ܐܡܝܐ. ܕܪܓܐ ܕܚܡܝܡܘܬܐ ܕܟܣܝܐ ܒܪܝܐ ܫܡܫܐ، ܕܟܣܝܐ ܒܪܝܐ ܡܛܝܐ ܠ6000 ܕܪܓܐ ܐܡܝܐ. ܐܠܐ ܕܪܓܐ ܕܚܡܝܡܘܬܐ ܕܥܘܒܐ ܕܫܡܫܐ ܡܛܝܐ ܐܝܟ 15 ܡܠܝܘܢ ܕܪܓܐ ܐܡܝܐ. ܒܘܬ ܡܐ ܕܝܠܗ ܒܬܚܪܐ ܠܐܟܐ. ܫܡܫܐ ܡܛܠܩܐ ܓܘ ܟܠ ܪܦܦܐ، ܟܠ ثانية ܡܛܠܩܐ 4.6 ܒܠܝܘܢ ܛܢ ܡܢ ܡܠܘܐܐ ܕܝܗ ܥܠ ܐܣܟܡܐ ܕܬܘܩܦܐ، ܡܐ ܕܚܫܒܝ ܩܪܒܬܐ ܕܫܘܠܡܐ ܕܝܗ. ܟܠ ܪܦܦܐ ܦܪܩܐ، ܡܛܠܩܐ 4.6 ܒܠܝܘܢ ܛܢ ܡܢ ܗܘܠܐ ܕܝܗ. ܥܘܡܪܐ ܕܫܡܫܐ ܦܝܫ ܡܟܘܡܡܐ ܒ4.6 ܒܠܝܘܢ ܫܢ̈ܐ. ܡܘܩܕ ܠܗ ܗܠ ܗܫܐ ܦܠܓܐ ܕܟܡܝܘܬܐ ܕܗܝܕܪܘܓܝܢ ܕܐܝܬ ܓܘܗ. ܗܠ ܐܕܝܘܡ ܒܐܡܪܐ ܡܐܟ ܦܠܓܐ ܕܟܡܝܘܬܐ ܕܗܝܕܪܘܓܝܢ، نصف كمية هيدروجين ܕܐܝܬ ܓܘܗ ܟܡ ܡܩܕܐ ܠܗ. ܐܠܐ ܝܕܥܐ ܒܚܫܒܐ ܝܠܗ ܕܐܡܢ ܐܘ ܗܝܕܪܘܓܝܢ ܗܠ 5 ܒܠܝܘܢ ܫܢ̈ܐ ܐܚܪ̈ܢܐ. ܫܒܘܩ ܡܢ ܕܐܢܝ ܢܬܘܐܬ ܕܟܐ ܦܠܛܝ ܢܬܦܝܬ̈ܐ ܕܝܠܗ ܓܘܗ، ܐܝܬܢܝ ܠܗܛܐ ܩܘܪܡܙܝܐ. ܐܝܬܢܝ ܠܗܛܐ ܩܘܪܡܙܝܐ، ܗܘܬ ܐܘ ܡܚܫܟܠ ܕܟܠܬ̈ܐ ܡܬܚܝ ܠܡܠܝܘܢ̈ܐ ܕܫܢ̈ܐ ܕܟܝܠܘܡܬܪ̈ܐ ܥܠ ܫܘܬܚܐ ܕܫܡܫܐ. ܡܠܝܘܢ̈ܐ ܕܫܢ̈ܐ ܥܠ ܫܡܫܐ، ܥܠ ܫܘܬܚܐ ܕܫܡܫܐ. ܐܝܬ ܣܦܩܝ̈ܐ ܓܘܪ̈ܐ، فجوات، فجوات، ܣܦܩܝ̈ܐ ܓܘܪ̈ܐ، ܪܒܐ ܚܫܟܢ̈ܐ ܝܠܗ. ܕܡܝ ܒܪܘܝܬܐ ܕܦܘܠܓܢ̈ܐ ܚܦܝܛ̈ܐ، ܟܐ ܡܕܡܝ ܠܡܟ فتحات، ܦܬܚܝܬ̈ܐ ܕܐܢܝ براكين، ܒܘܠܩܢ̈ܐ ܕܝܠܗ ܚܦܝܛ̈ܐ، ثائرة ܝܠܗ. ܚܕܟܡܐ ܡܢܝܗܝ ܪܒܐ ܓܘܪܐ ܝܠܗ ܠܕܪܓܐ ܪܘܚܐ ܠܟܘܟܒܐ ܡܟ ܐܪܥܐ. ܐܢܐ ܣܦܘܩܝ̈ܐ. ܚܕܟܡܐ ܡܢܝܗܝ ܪܒܐ ܓܘܪ̈ܐ ܝܠܗܝ، ܥܩܪܐ ܐܝܒܗ ܡܚ ܚܕܟܡܐ ܡܢܝܗܝ ܡܚ ܥܩܪܐ ܕܐܪܥܐ. ܐܝܬ ܦܩܥ̈ܐ ܟܘܡ̈ܐ، ܦܝܫܝ ܝܕܝܥ̈ܐ ܓܪܫܐ ܚܕ ܬܚܘܬܝܗܝ ܣܦܝܩܐ ܘܓܘܒܝܐ، ܦܝܫܝ ܝܕܝܥ̈ܐ ܒܩܥܝܬ̈ܐ ܫܡܫܝ̈ܐ. ܩܥܝܬ̈ܐ ܫܡܫܝ̈ܐ، البقع الشمسية. ܫܚܠܦܝ ܡܢܝܢܐ ܕܐܢܝ ܒܩܥܝܬ̈ܐ، ܦܠܛܐ ܕܦܪܬܠܬܐ ܕܫܡܫܐ ܚܕܪ ܢܦܫܐ. ܓܪܫܐ ܚܕ ܬܚܘܬܗ ܓܘܒܝܐ ܘܣܦܝܩܐ. ܕܐܟܝ ܡܫܚܠܦܝ ܐܢܐ ܒܩܥܝܬ̈ܐ ܫܡܫܝ̈ܐ؟ ܚܕܪ ܦܠܛܐ ܕܦܪܬܠܬܐ ܕܫܡܫܐ ܚܕܪ ܢܦܫܐ. ܘܬܥܒܕ ܓܠܝܬܝܗܝ ܘܦܬܠܬܝܗܝ ܥܠ ܚܡܝܡܘܬܐ ܕܫܡܫܐ. ܝܥܢܝ ܚܡܝܡܘܬܐ ܕܫܡܫܐ ܬܥܒܕ ܟܘ ܓܠܝܬܝܗܝ ܘܦܬܠܬܝܗܝ ܕܐܢܐ ܒܩܥܝܬ̈ܐ. ܐܘܐ ܡܢܕܝ ܩܕܡܝܐ ܟܘ ܟܢܘܫܬܐ ܫܡܫܝܬܐ. ܫܩܠܚ ܣܗܡܐ ܕܬܪܝ ܝܠܗ ܟܘܟܒ̈ܐ. ܟܘܟܒ̈ܐ، كواكب. ܡܝܕܥ ܝܠܗ ܓܘܫܡܐ ܫܠܝܐ ܐܝܟ ܐܪܥܐ. جسم ثابت، ܫܠܝܐ ܡܚ ܐܪܥܐ، ܠܐ ܙܪܓܢ ܡܢܝܗܝ ܒܗܪܐ ܐܘ ܚܡܝܡܘܬܐ. ܠܝܬ ܓܘܗ ܚܡܝܡܘܬܐ ܐܘ ܒܗܪܐ، ܐܠܐ ܒܗܪܐ ܕܝܗ ܝܠܗ ܡܢ ܒܗܪܐ ܕܫܡܫܐ ܢܦܝܠܐ ܥܠ ܫܛܚܝܗܝ. ܢܦܝܠܐ ܥܠ ܫܛܚܝܗܝ. ܘܐܝܟ ܕܒܗܪܢ ܒܝܬܐ ܒܗܪܐ ܕܫܡܫܐ. ܘܐܢ ܗܘܐ ܗܘܐ ܥܠ ܦܠܝܛܐ ܐܢܫ̈ܐ، ܕܐܢܝ، ܐܢ ܗܘܐ ܗܘܐ ܐܢܫ̈ܐ ܓܘ ܕܐܢܐ ܕܘܟܢ̈ܐ، ܒܬ ܚܙܝ ܗܘܐ ܠܐܪܥܐ ܒܗܪܢܬܐ ܒܐܝܟܢܝܘܬܐ ܕܡܝܢܬܐ ܕܐܟܝ ܕܚܙܚ ܠܗ. ܐܚܢܢ ܒܚܙܝܐ ܝܠܗ ܐܢܐ ܟܘܟܒ̈ܐ ܚܙܚ ܠܗ ܒܗܪܢܐ، ܒܣ ܝܠܗ ܒܗܪܐ ܕܫܡܫܐ ܕܝܢܦܠ ܐܠܗ. ܐܢ ܗܘܐ ܐܢܫ̈ܐ ܥܠ ܫܛܚܝܗܝ ܕܐܢܐ ܟܘܟܒ̈ܐ، ܗܡ ܒܬ ܚܙܝ ܗܘܐ ܠܐܪܥܐ ܕܐܟܝ ܕܒܚܙܝܐ ܝܠܗ ܐܚܢܢ ܒܗܪܢܬܐ. ܒܐܝܟܢܝܘܬܐ ܕܡܝܢܬܐ ܕܐܟܝ ܕܒܚܙܝܐ ܝܠܗ ܥܠ ܐܪܥܐ. ܪܚܩܘܬܐ ܒܝܢ ܫܡܫܐ ܘܟܘܟܒ̈ܐ، ܡܬܚܐ ما بين 58 ܡܠܝܘܢ ܗܠ 5900 ܡܠܝܘܢ ܟܝܠܘ ܡܬܪ̈ܐ. ܡܝܕܥܬܐ ܕܟܘܟܒ̈ܐ ܗܠ ܒܗܪܐ ܕܫܡܫܐ ܒܬ ܗܘܐ. ܪܚܩܘܬܐ ما بين ܫܡܫܐ ܘܟܘܟܒ̈ܐ ܐܚܪ̈ܢܐ، ܡܬܚܐ ما بين 58 ܡܠܝܘܢ̈ܐ ܐܘ ܩܘܪܒܐ ܗܠ 5900 ܡܠܝܘܢ ܟܝܠܘ ܡܬܪ̈ܐ. ܦܪܬܠܗ ܓܘ ܟܘܪ̈ܟܝܐ ܦܪ̈ܝܫܐ، ܓܘ ܚܕܪ ܫܡܫܐ. ܝܥܢܝ ܐܘ ܩܘܪܒܐ ܐܠܝܗܝ 5900 ܡܠܝܘܢ ܟܝܠܘ ܡܬܪ̈ܐ. ܐܘ ܪܚܩܐ ܕܝܗܝ، ܐܢܐ ܟܘܟܒ̈ܐ ܡܛܐ ܠ 58 ܡܠܝܘܢ ܟܝܠܘ ܡܬܪ̈ܐ. ܐܘ ܪܚܩܐ ܕܝܠܗ ܟܘܟܒܐ ܓܘ ܪܚܩܐ ܡܢ ܫܡܫܐ. ܐܢܐ ܟܘܟܒ̈ܐ ܦܪܬܠܝ ܓܘ ܟܘܪ̈ܟܝܐ ܦܪ̈ܝܫܐ ܚܕܪ ܫܡܫܐ. ܟܠ ܚܕ ܡܢܝܗܝ ܐܝܬ ܠܗ ܚܕ ܟܘܪܟܝܐ، ܚܕ مدار، ܟܐ ܚܕܪ ܓܘܗ ܚܕܪ ܫܡܫܐ. ܘܟܘܟܒ̈ܐ ܐܢܐ ܝܠܗܝ ܫܡܢ̈ܝܗܝ ܓܘ ܣܕܝܪܘܬܐ بالترتيب ܡܢ ܩܘܪܒܐ ܕܫܡܫܐ ܘܗܠ ܚܪܝܐ ܕܐܪܥܐ، ܪܚܩܐ ܡܢ ܐܪܥܐ، ܡܢ ܫܡܫܐ ܒܚܠܛܐ. ܐܘ ܩܘܪܒܐ ܕܝܠܗ ܡܢ ܫܡܫܐ ܝܠܗ ܥܛܪܕ، ܒܬܪܗ ܟܘܟܒܐ ܝܢܘܟܐ، ܬܠܬܐ ܐܪܥܐ، ܐܪܒܥܐ ܬܡܘܙܐ، ܝܠܗ المريخ، ܚܡܫܐ ܒܝܠ، زحل، ܩܪܘܢܘܣ، ܐܬܢ ܐܘܪܢܘܣ، ܘܢܦܬܘܢ، ܒܚܪܬܐ ܦܠܘܬܘ. ܐܢܐ ܝܗܘܐ ܟܘܟܒ̈ܐ ܕܚܕܪܝ ܚܕܪ̈ܢܐ ܕܫܡܫܐ، ܟܠ ܚܕ ܡܢܝܗܝ ܓܘ ܟܘܪܟܝܐ ܕܝܗ. ܬܫܥܐ ܟܘܟܒ̈ܐ. ܐܢܐ ܟܘܟܒ̈ܐ ܦܠܓܝ ܠܬܪܝ ܟܢܘܫܝܬ̈ܐ. ܟܢܘܫܬܐ ܩܕܡܝܬܐ ܝܠܗ ܐܪܒܥܐ ܟܘܟܒ̈ܐ ܩܕܡܝ̈ܐ، ܥܛܪܕ، ܟܘܟܒܐ ܝܢܘܟܐ ܘܐܪܥܐ ܘܬܡܘܙܐ. ܦܝܫܝ ܝܕܝܥܐ ܟܘܟܒ̈ܐ ܓܘܝ̈ܐ ܐܘ ܥܡܘܕܝ̈ܐ، ܦܝܫܝ ܩܪܝܐ. ܐܡܐ ܝܐܡܪܝ ܠܗ ܟܘܟܒ̈ܐ ܓܘܝ̈ܐ ܐܘ ܥܡܘܕܝ̈ܐ. ܘܝܠܗ ܩܘܪܒܐ ܡܢ ܫܡܫܐ، ܗܘܠܗ ܕܒܚܙܝܐ ܝܠܗ ܐܣܟܝܡܐ ܕܝܗ، ܫܟܠܐ ܕܝܗ. ܬܘܪܨܝܗܝ ܝܠܗ ܥܡܘܕܝܐ، تكوين ܕܝܗ ܝܠܗ عمودي. ܓܪܐ ܕܝܗ ܝܠܗ ܙܥܘܪܐ. ܐܪܥܐ ܝܠܗ ܒܘܫ ܓܘܪܬܐ ܓܘ ܕܐܢܝ ܟܘܟܒ̈ܐ ܐܪܒܥܐ. ܡܛܐ ܩܛܪܐ ܕܝܗ 12758 ܐܠܦ̈ܐ ܟܝܠܘܡܬܪ̈ܐ. 12758 ܟܝܠܘܡܬܪ̈ܐ ܩܛܪܐ ܕܐܪܥܐ. ܝܠܗ ܟܘܟܒܐ ܠܚܘܕܝܐ ܕܐܝܬ ܚܝܘܬܐ ܥܠ ܫܛܚܗ ܗܠ ܐܕܝܘܡ. ܟܡܐ ܕܝܠܗ ܒܝܕ ܡܫܟܘܚܐ، ܒܝܕ اكتشافات ܝܕܘܥܐ، ܐܠܐ ܗܠ ܐܕܝܘܡ ܐܪܥܐ ܝܠܗ ܟܘܟܒܐ ܠܚܘܕܝܐ ܕܐܝܬ ܚܝܘܬܐ ܥܠ ܫܛܚܐ ܕܝܗ. ܣܗܪܐ ܕܐܢܝ ܟܘܟܒ̈ܐ ܒܨܘܪܐ ܕܡܢܝܢܐ ܝܠܗ. ܟܕ ܐܪܥܐ ܐܝܬ ܚܕ ܣܗܪܐ. ܬܡܘܙܐ 12. ܘܛܗܪ ܕܟܘܟܒ̈ܐ ܢܘܗܐ ܕܠܐ ܣܗܪܐ ܝܠܗ، ܠܝܬ ܠܗ أقمار. ܣܗܪܐ ܝܥܢܝ ܠܗ أقمار. ܦܐܪܥܐ ܕܬܚܐ، ܐܪܥܐ ܕܬܚܐ، ܬܡܘܙܐ 2، ܘܛܗܪ ܕܟܘܟܒ̈ܐ ܢܘܗܐ ܠܝܬ ܠܗ ܣܗܪܐ. ܐܢܐ ܟܘܟܒ̈ܐ ܓܢܘܣܐ ܕܟܘܟܒ̈ܐ ܩܕܡܝܐ. ܟܘܟܒܐ ܕܬܪܝ ܝܠܗ ܟܘܟܒ̈ܐ ܪ̈ܚܘܩܐ ܐܘ ܕܐܡܪܝ ܠܗ ܗܘܦܝܐ، الغازية، ܘܝܠܗ ܒܝܠ ܩܪܘܢܘܣ، ܐܘܪܢܘܣ، ܢܦܬܘܢ، ܦܠܘܬܘ، ܝܠܗ ܓܘܪܐ ܘܗܘܦܝܐ ܕܐܣܟܡܐ. حجم ܓܘܪܐ ܗܘܦܝܐ ܕܐܣܟܡܐ. ܐܠܐ ܐܟܐ ܐܡܪܐ ܠܢ ܝܠܗ ܥܡܘܕܝܐ ܕܐܣܟܡܐ، ܐܢܐ ܝܠܗ ܗܘܦܝܐ ܕܐܣܟܡܐ، غازي ܝܠܗ شكل ܕܝܗ. ܢܦܬܘܢ ܩܐ ܛܘܦܣܐ ܝܠܗ ܙܥܘܪ ܟܘܟܒܐ ܕܟܢܘܫܬܐ، ܙܥܘܪ ܟܘܟܒܐ ܕܟܢܘܫܬܐ ܝܠܗ ܢܦܬܘܢ. ܝܘܪܟܐ ܕܩܛܪܐ ܒܘܫ ܝܪܝܟܐ ܡܢ ܩܛܪܐ ܕܐܪܥܐ ܒܐܪܒܥܐ ܓܗ̈ܐ، ܒܘܫ ܓܘܪܐ ܡܢ ܐܪܥܐ ܩܛܪܐ ܕܝܗ ܒܐܪܒܥܐ ܓܗ̈ܐ. ܐܝܬ ܠܗ ܪܒܐ ܣܗܪ̈ܐ ܐܢܐ ܟܘܟܒ̈ܐ. ܐܝܟ ܛܘܦܣܐ ܒܝܠ 61 ܣܗܪܐ، ܩܪܘܢܘܣ 46، ܐܘܪܢܘܣ 30 ܣܗܪ̈ܐ، ܢܦܬܘܢ 17 ܣܗܪ̈ܐ، ܘܦܠܘܬܘ ܐܝܬ ܚܕ ܣܗܪܐ ܒܠܚܘܕ. ܒܫܩܠܚ ܐܟܐ ܐܢܐ ܟܘܟܒ̈ܐ، ܒܫܩܠܚ ܠܗܘ ܩܕܡܝܐ ܕܐܟ ܐܡܪܢ ܕܝܠܗ ܡܢ ܩܘܪܒܝܘܬܐ ܟܠܗ ܕܝܠܗ ܡܢ ܫܡܫܐ، ܝܠܗ ܥܛܪܕ. ܝܠܗ ܟܘܟܒܐ ܒܘܫ ܩܘܪܒܐ ܠܫܡܫܐ. ܪܚܩܘܬܐ ܒܝܢܬܝܗܝ، ܒܝܢ ܥܛܪܕ ܘܫܡܫܐ ܝܠܗ 58 ܟܝܠܘܡܬܪ̈ܐ. 58 ܟܝܠܘܡܬܪ̈ܐ. ܡܨܥܬ ܣܘܪܗܒܐ ܕܝܗ، ܕܦܬܠܬܐ ܝܥܢܝ، ܕܦܬܠ، ܚܕܪ ܓܘ ܟܪܘܟܐ ܕܝܗ، ܚܕܪ ܫܡܫܐ ܝܠܗ 48 ܟܝܠܘܡܬܪ̈ܐ ܓܘ ܪܦܦܐ. ܡܢ ܕܝܠܗ ܩܘܪܒܐ ܡܢ ܫܡܫܐ، ܓܘ ܚܕ ثانية، ܓܘ ܚܕ ܪܦܦܐ، ܟܐ ܚܕܪ ܚܕܪ ܫܡܫܐ ܐܝܟ 48 ܟܝܠܘܡܬܪ̈ܐ. ܝܥܢܝ ܚܕ ܡܢܕܝ ܓܘܪܐ. ܦܬܠ ܚܕܐ ܓܗܐ ܚܕܪ ܫܡܫܐ ܡܬܚܐ 88 ܝܘܡܢ̈ܐ. ܟܠ 88 ܝܘܡܢ̈ܐ ܟܐ ܚܕܪ ܚܕܪ ܫܡܫܐ، ܟܐ ܡܓܡܪܐ ܦܬܠܬܐ ܕܝܗ، ܚܕܪܬܐ ܕܝܗ. يكمل الدورة ܓܘ 88 ܝܘܡܢ̈ܐ. ܗܘ ܝܠܗ ܒܘܫ ܩܠܘܠܐ ܣܘܪܗܒܐ ܕܟܘܟܒ̈ܐ. ܐܢܐ ܡܢ ܒܐܡܪܚ ܡܢ صفات، ܡܢ ܕܠܝܬ̈ܐ ܕܝܗ، ܐܢܐ ܝܠܗ. ܓܘ ܪܦܦܐ ܟܡܐ ܟܐ ܚܕܪ، ܟܡܐ ܚܕܪܢ ܫܡܫܐ ܟܡܐ ܝܘܡܢ̈ܐ، ܘܡܐ ܝܠܗ ܣܘܪܗܒܐ ܕܝܗ، ܝܠܗ ܒܘܫ ܩܠܘܠܐ ܣܘܪܗܒܐ ܕܟܘܟܒ̈ܐ. ܫܘܬܚܐ ܝܠܗ ܡܟܘܣܝܐ ܒܟܣܝܐ ܡܢ ܫܘܥܐ ܦܪܙܠܝܐ، ܐܝܬ ܓܘܗ ܚܦܪ̈ܐ، ܟܐ ܡܕܡܝ ܠܗ ܝܥܢܝ ܦܪܙܠܐ، صخور حديدية ܐܡܪܝ ܠܗ. ܘܐܝܬ ܓܘܗ ܗܡ ܪܒܐ ܡܢ ܚܦܪ̈ܝܬܐ، ܡܢ ܚܕܟܡܐ ܟܠ̈ܐ، ܡܢ حفر. ܐܢ ܚܦܪ̈ܝܬܐ ܬܡܐ ܝܠܗ ܢܦܝܠܐ ܒܫܘܬܚܐ ܕܝܗ، ܝܥܢܝ ܬܡܐ ܝܠܗ موجود ܫܘܬܚܐ ܕܝܗ، ܡܣܒܒ ܝܠܗ ܦܠܝܛܐ ܡܢ ܟܫܦܬܐ ܕܢܝܙܟܐ ܒܝܗ. ܢܝܙܟܐ ܩܝܚܐ ܓܘܗ، ܐܝܓܗ ܕܗܘܐ ܦܬܠܐ، ܒܢܦܠܝ ܐܠܗ، ܡܢ ܗܕܟ ܝܥܒܕܝ ܐܢܐ ܚܦܪ̈ܝܬܐ ܓܘܗ، ܐܢܐ ܟܠܬ̈ܐ. ܦܬܠ ܡܬܚܐ ܕ59 ܝܘܡܢ̈ܐ ܐܪܥܐ ܚܕܪ ܢܦܫܗ ܚܕܐ ܓܗܐ. ܚܕܪ ܢܦܫܗ 59 ܓܗ̈ܐ. ܝܘܡܢ̈ܐ، ܦܚܠܬܐ، 59 ܝܘܡܢ̈ܐ ܚܕܪ ܢܦܫܗ. ܐܠܐ ܚܕܪ ܫܡܫܐ ܡܬܚܐ 88 ܝܘܡܢ̈ܐ. ܝܥܢܝ ܟܠ ܬܪܝ ܝܪ̈ܚܐ ܟܐ ܚܕܪ ܚܕܪ ܢܦܫܗ. ܩܘܪܒܐ ܕܟܠ ܬܪܝ ܝܪ̈ܚܐ. ܐܠܐ ܟܠ 88 ܝܘܡܢ̈ܐ ܚܕܪ ܫܡܫܐ ܟܐ ܚܕܪ. ܠܐܗܐ ܦܐܫ ܒܪܩܘܒܠ ܫܡܫܐ ܒܡܬܚܐ ܕܦܬܠܬܐ ܚܕܪܐ ܒܚܕܐ ܦܬܐ ܐܡܝܢܐܝܬ. ܝܥܢܝ ܣܗܡܐ ܓܘܪܐ ܚܕ ܦܬܐ ܗܪ ܫܡܫܐ ܟܐ ܗܘܝܐ ܒܪܩܘܒܠ ܕܝܗ. ܡܛܝܐ ܕܪܓܐ ܕܚܡܝܡܘܬܐ 430 ܕܪ̈ܓܐ ܐܡܝܐ ܣܒܒ ܕܝܠܗ ܒܪܩܘܒܠ ܫܡܫܐ. ܐܠܐ ܐܘ ܦܬܐ ܐܚܪܬܐ، ܓܒܐ ܚܫܟܢܐ، ܡܛܝܐ ܕܪܓܐ ܕܚܡܝܡܘܬܐ ܠ170 ܕܪ̈ܓܐ ܐܡܝܐ. ܝܥܢܝ ܒܘܫ ܩܠܘܠܐ ܡܢܗ ܒܪܒܐ، ܣܒܒ ܕܝܠܗ ܒܪܩܘܒܠ ܕܐܘ ܒܪܚܢܐ ܕܫܡܫܐ. ܥܣܩܐ ܝܠܗ ܚܙܝܬܐ ܕܐܗܐ ܟܘܟܒܐ، ܣܒܒ ܕܝܠܗ ܩܘܪܒܐ ܪܒܐ ܡܢ ܫܡܫܐ ܥܠ ܠܐܟܐ. ܬܘܢܝܐ ܟܪܝܐ. ܥܣܩܐ ܝܠܗ ܚܙܝܬܐ ܐܘܐ ܒܘܩܪܐ. ܥܣܩܐ ܝܠܗ ܚܙܝܬܐ ܕܟܘܟܒܐ ܕܥܛܪܕ ܓܘ ܟܢܘܫܬܐ ܫܡܫܝܬܐ، ܦܘܢܝܐ ܡܣܒܒ ܕܝܠܗ ܩܘܪܒܐ ܪܒܐ ܡܢ ܫܡܫܐ. ܕܬܪܝ ܒܫܩܠܚ ܟܘܟܒܐ ܝܢܘܚܐ ܕܝܐܡܪܝ ܠܗ ܒܝܢܘܣ ܝܠܗ الزهرة. ܗܘ ܝܠܗ ܡܢ ܟܘܟܒ̈ܐ ܒܘܫ ܓܠܝܐ ܓܘ ܟܢܘܫܬܐ ܫܡܫܝܬܐ. ܓܪܫܚ ܬܚܘܬܗ. ܦܘܢܝܐ، ܐܒܐ ܐܡܪܚ ܐܘ ܥܠ ܗܡ ܐܘܐ. ܬܡܐ ܝܠܗ ܡܢ ܟܘܟܒ̈ܐ ܒܘܫ ܓܠܝܐ ܓܘ ܕܗܝ ܟܢܘܫܬܐ ܫܡܫܝܬܐ. ܗܝ ܝܠܗ ܡܢ ܟܘܟܒ̈ܐ ܒܘܫ ܒܗܪܢܐ ܘܫܦܝܪܐ. ܡܨܝܢܬܐ ܝܠܗ ܚܙܝܬܐ ܩܕܡ ܕܢܚܬܐ ܐܘ ܓܢܝܬܐ ܕܫܡܫܐ. ܡܢ ܗܕܟ ܦܝܫܠܗ ܩܪܝܐ ܟܘܟܒܐ ܝܢܘܚܐ ܐܘ ܕܪܡܫܐ. ܐܝܡܢ ܕܝܣܩܚ ܠܗ تعليل ܐܡܪܚ ܥܠ ܚܠܚ ܠܗ ܒܘܫ ܒܗܪܢܐ ܫܦܝܪܐ. ܐܠܐ تعليل ܐܚܪܢܐ ܦܝܫܠܗ ܩܪܝܐ ܟܘܟܒܐ ܢܘܓܗܐ ܒܫܡ ܐܘܐ ܫܡܐ، جواب ܦܘܢܝܐ ܕܝܗ ܡܣܒܒ ܡܨܝܢܬܐ ܝܠܗ ܚܙܝܬܐ، ܐܘܐ ܚܕ ܐܚܪܢܐ ܝܠܗ ܦܘܢܝܐ. ܡܨܝܢܬܐ ܝܠܗ ܚܙܝܬܐ ܩܡ ܕܢܚܬܐ ܐܘ ܓܢܝܬܐ. ܝܠܗ ܟܘܟܒܐ ܢܘܓܗܐ ܝܠܗ ܡܢ ܟܘܟܒ̈ܐ ܒܘܫ ܩܘܪܒܐ ܠܐܪܥܐ. ܐܘ ܕܝܠܗ ܒܘܫ ܩܪܝܒܐ ܐܠܢ ܝܠܗ ܟܘܟܒܐ ܢܘܓܗܐ. ܫܡܝܗܝ ܟܘܣܝܬܐ ܝܠܗ ܒܥܝܒܐ ܚܝܨܐ. ܫܡܝܐ ܕܐܘ ܟܘܟܒܐ ܢܘܓܗܐ، ܫܡܝܐ ܕܝܗ ܝܠܗ ܡܟܘܣܝܬܐ ܓܘ ܥܝܒܐ ܚܝܨܐ. ܐܢ ܥܝܒܐ ܡܐܝܟܐ ܝܠܗ؟ ܝܠܗ ܡܛܘܪܣܐ ܡܢ ܬܪܝܢܐ ܐܘܟܣܝܕ ܟܪܒܘܢ، ܐܘܟܣܝܕ ܕܟܒܪܝܬ، ܝܥܢܝ ܪܒܐ ܗܘܦܐ ܝܠܗ. ܐܢ ܬܪܝ ܗܘܦܐ ܗܝܪܝ ܥܠ ܓܕܫܬܐ ܕܟܒܫܬܐ ܕܚܡܝܡܘܬܐ ܕܒܪܐ احتباس حراري. ܬܪܝܢܐ ܐܘܟܣܝܕ ܟܪܒܘܢ، ܐܘܟܣܝܕ ܟܒܪܝܬ ܕܝܠܗ ܪܫ ܫܘܬܚܐ ܕܟܘܟܒܐ ܢܘܓܗܐ، ܝܗܒܠ ܟܒܫܬܐ ܕܚܡܝܡܘܬܐ. ܡܛܝܐ ܕܪܓܐ ܕܚܡܝܡܘܬܐ ܠ408 ܕܪܓܐ ܡܐܝܐ، ܘܗܠ ܗܫܐ ܠܐ ܦܝܫܠܗ ܚܙܝܐ ܓܘܗ ܐܣܟܝܡܐ ܡܣܟܝܡܐ ܕܚܝܘܬܐ. ܗܠ ܐܕܝܘܡ ܡܠ ܚܙܝܐ ܝܕܥܐ ܡܫܘܚܐ، ܒܣ ܗܠ ܐܕܝܘܡ ܠܐ ܝܠܗ ܚܙܝܐ ܚܝܘܬܐ ܠܗ. ܦܪܬܠܬܐ ܕܟܘܟܒܐ ܢܘܓܗܐ ܝܠܗ ܒܗܦܟܐ ܕܦܪܬܠܬܐ ܕܟܘܟܒ̈ܐ ܐܚܪ̈ܢܐ ܓܪܫܚ ܚܕ ܚܘܬܗ. ܒܗܦܟܐ ܕܦܪܬܠܬܐ ܕܟܘܟܒ̈ܐ ܢܘܓܗܐ. ܦܪܬܠ ܚܕܪ ܢܦܫܗ ܚܕܐ ܓܗܐ ܡܬܚܐ 243 ܝܘܡܢ̈ܐ. ܚܕܪ ܢܦܫܗ 243 ܝܘܡܢ̈ܐ. ܘܚܕܪ ܫܡܫܐ ܦܪܩܐ ܕܘܪܬܐ ܡܬܚܐ 225 ܝܘܡܢ̈ܐ ܐܪܥܝܐ. ܐܘܐ ܟܠ ܡܢܕܝ ܕܝܠܗ ܐܣܝܪܐ ܓܘ ܟܘܟܒܐ ܢܘܓܗܐ. ܒܘܬ ܡܢܗܪܬܐ ܕܦܪܬܠܬܐ ܕܚܕܪ ܕܟܘܟܒܐ ܢܘܓܗܐ ܒܗܦܟܐ ܕܦܪܬܠܬܐ ܕܟܘܟܒ̈ܐ ܐܚܪ̈ܢܐ. ܡܣܒܒ ܟܘܟܒܐ ܢܘܓܗܐ ܐܝ ܦܪܬܠ ܡܢ ܡܕܢܚܐ ܠܡܥܪܒܐ. ܡܢ ܡܕܢܚܐ ܠܡܥܪܒܐ ܦܪܬܠ. ܐܠܐ ܟܘܟܒ̈ܐ ܐܚܪ̈ܢܐ ܐܝ ܚܕܪܝ ܨܘܒ ܩܛܒܐ ܕܫܥܬܐ، ܡܐܟ عقارب الساعة. ܕܐܟܝ ܕܝܠܗ ܒܚܕܪܐ ܗܕܟܐ ܚܕܪܝ. ܫܒܘܩ ܡܢ ܐܘܐ ܟܘܟܒܐ ܢܘܓܗܐ. ܐܝܬܢ ܟܘܟܒܐ ܕܬܪܝ ܝܠܗ ܬܡܘܙܐ. ܬܡܘܙܐ، المريخ، ܝܠܗ ܟܘܟܒܐ ܪܒܝܥܝܐ ܒܬܪ ܐܪܥܐ ܡܢ ܟܪ ܪܚܩܘܬܐ ܡܢ ܫܡܫܐ. ܝܠܗ ܕܐܪܒܥܐ ܡܢ ܪܚܩܐ ܡܢ ܫܡܫܐ. ܪܚܩ ܡܢܗ 228 ܡܠܝܘܢ ܟܝܠܘܡܬܪ. ܐܝܬܢ ܥܠ ܠܐܟܐ ܡܦܪܫܝ ܠܗ ܝܘܢܝ̈ܐ، ܡܫܡܗܝ ܠܗ ܕܝܠܗ ܐܠܗܐ ܕܩܪܒܐ، ܣܒܒ ܦܘܢܝܐ ܐܘܐ ܝܠܗ ܒܥܠܬܐ ܕܓܘܢܐ ܣܡܘܩܐ، ܐܘ ܦܘܢܝܐ ܐܘ ܒܘܩܪܐ ܝܠܗ. ܟܡ ܫܡܗܝ ܠܗ ܝܘܢܝ̈ܐ ܒܐܠܗܐ ܕܩܪܒܐ، ܣܒܒ ܕܝܠܗ ܓܘܢܐ ܣܡܘܩܐ، ܕܝܠܗ شر ܝܥܢܝ. ܥܩܪܐ ܝܠܗ ܒܘܫ ܙܥܘܪܐ ܡܢ ܥܩܪܐ ܕܐܪܥܐ، ܒܘܫ ܓܘܪܐ ܝܠܗ ܡܢ ܣܗܪܐ ܕܐܪܥܐ. ܦܬܪ ܚܕܪ ܫܡܫܐ ܡܬܚܐ 687 ܝܘܡܢ̈ܐ ܐܪܥܝܐ. ܘܝܘܡܐ ܥܠ ܬܡܘܙܐ ܒܘܫ ܝܪܝܟܐ ܝܠܗ ܡܢ ܝܘܡܐ ܕܐܪܥܐ، ܦܠܓܐ ܕܫܥܬܐ ܡܢ ܝܘܡܐ ܥܠ ܐܪܥܐ. ܓܪܫܚ ܚܕ ܚܘܬܗ. ܘܒܐܝܐ ܣܦܝܩܐ ܝܘܡܐ ܥܠ ܟܘܟܒܐ ܕܦܠܢ ܝܠܗ ܒܘܫ ܝܪܝܟܐ ܡܢ ܝܘܡܐ ܕܐܪܥܐ، ܦܠܓܐ ܕܫܥܬܐ. ܡܨܝܢܬܐ ܝܠܗ ܡܨܥܬ ܬܠܣܟܘܦ ܚܙܝܬܐ ܡܐ ܕܐܡܪܚ ܠܗ ܦܣܚܢܝܬܐ ܣܡܘܩܐ، ܝܥܢܝ ܝܠܗ بقع. ܚܕܟܡܐ بقع، ܚܕܟܡܐ ܛܦܦ̈ܐ ܣܡܘܩܐ ܘܟܘܡܐ ܘܐܚܪ̈ܢܐ ܚܘܪ̈ܐ ܥܠ ܬܪܘܝ ܩܛܒ̈ܐ، ܓܪܒܝܝܐ ܘܬܝܡܢܝܐ ܡܢ ܟܘܟܒܐ ܬܡܘܙܐ. ܐܝܕܐ ܐܢܐ ܦܣܚܢܝܬܐ، ܚܕܟܡܐ ܣܡܘܩܐ ܝܠܗ، ܚܕܟܡܐ ܟܘܡܐ، ܚܕܟܡܐ ܚܘܪܢܝܐ ܝܠܗ. ܚܕܟܡܐ ܝܕܥܝ ܚܫܒܝ ܗܘܘ ܐܢܐ ܦܣܚܢܝܬܐ ܚܘܪ̈ܐ ܝܠܗ ܬܠܓܐ، ܘܣܡܘܩܐ ܕܡܝ ܠܒܪܝܐ، صحراء. ܘܐܢܐ ܟܘܡܐ، ܦܣܚܢܝܬܐ ܟܘܡܐ ܝܠܗ ܫܛܝܚܘܝܬܐ ܝܪܩܐ، ܐܝܬ ܙܪܘܥܬܐ ܓܘܗ، ܐܝܬ ܐܝܠܢܐ ܓܘܗ. ܐܠܐ ܫܪܪ ܠܗ ܓܠܝܬܐ ܚܕܬܐ، ܝܠܗ ܐܢܐ ܦܣܚܢܝܬܐ ܟܘܡܐ ܝܠܗ ܫܘܥܐ ܡܫܘܢܝܐ ܠܗ ܦܘܚܐ. ܦܘܚܐ ܟܡ ܓܪܫ ܠܗ، ܟܡ ܓܪܦ ܠܗ ܓܘ ܕܐܢܐ ܦܢܝܬܐ. ܠܝܬ ܚܝܘܬܐ ܥܠ ܟܘܟܒܐ ܬܡܘܙܐ، ܥܠ ܦܘܢܝܐ ܠܪܒܘܬܐ ܕܦܚܡܘܬܐ ܬܪܝܢܐ ܕܐܘܟܣܝܕ ܟܪܒܘܢ ܓܘ ܟܣܝܐ ܗܘܦܝܐ. ܗܠ ܐܟܐ ܦܘܢܝܐ. ܣܒܒ ܕܐܝܬ ܪܒܐ ܐܘܟܣܝܕ، ܟܡܝܘܬܐ ܓܘܪܬܐ ܡܢ ܐܘܟܣܝܕ ܟܪܒܘܢ ܗܘܦܐ، ܡܢ ܗܕܟ ܠܝܬ ܚܝܘܬܐ ܥܠ ܕܐܘܐ ܟܘܟܒܐ. ܚܫܒܝ ܝܕܘܥܐ ܐܝܬܘܬܐ ܕܬܠܓܐ ܓܘ ܬܪܘܝ ܩܛܒ̈ܐ، ܒܚܫܒܐ ܝܠܗ ܐܝܬ ܬܠܓܐ ܓܘܗ. ܪܫܐ. ܐܝܬܢ ܟܘܟܒܐ ܐܚܪܢܐ ܝܠܗ ܒܝܠ، ܝܐܡܪܝ المشتري. ܐܬܐ ܒܬܪ ܬܡܘܙ ܒܪܚܩܘܬܐ ܡܢ ܫܡܫܐ ܘܝܠܗ ܒܘܫ ܓܘܪܐ ܡܢ ܬܡܢܝܐ ܟܘܟܒ̈ܐ ܐܚܪ̈ܢܐ. ܒܘܫ ܓܘܪܐ ܡܢ ܟܠܗ ܟܘܟܒ̈ܐ ܒܝܠ ܝܠܗ. ܓܪܫܐ ܚܕ ܚܘܬܗ. ܒܘܫ ܓܘܪܐ ܝܠܗ ܡܢ ܟܘܟܒܐ ܡܢ ܐܪܥܐ، ܟܘܟܒܐ ܕܐܪܥܐ 318 ܓܗ̈ܐ. ܒܬܪ ܕܪ ܫܡܫܐ ܡܬܚܐ 11.9، ܘܠܐ ܓܠܛܐ ܚܕ، 11.9 ܫܢ̈ܐ ܐܪܥܝ̈ܐ. ܘܚܕܪ ܢܦܫܐ 9.9 ܫܥܬ̈ܐ، ܘܐܝܬ ܠܗ 61 ܣܗܪ̈ܐ. ܦܐܫ ܚܫܝܒܐ ܒܝܠ ܢܛܪܢܐ ܟܝܢܝܐ ܠܟܘܟܒ̈ܐ ܕܓܘܝܐ، ܝܥܢܝ ܐܢܐ ܟܢܘܫܬܐ ܩܕܡܝܬܐ، ܐܪܥܐ ܩܐ ܛܘܦܣܐ. ܦܘܢܝܐ، ܐܝܒܢ ܕܐܡܪܚ ܠܗ تعليل، ܒܥܠܬܐ ܕܓܘܪܘܬܐ ܕܥܓܪܐ. ܒܥܠܬܐ ܕܓܘܪܘܬܐ ܕܥܓܪܐ. ܟܕ ܕܝܠܗ ܒܘܫ ܓܘܪܐ ܡܢ ܟܘܟܒܐ ܕܟܢܘܫܝܐ ܫܡܫܝܬܐ ܒܬܠܬܐ ܓܗ̈ܐ، ܡܢ ܟܠ ܟܢܘܫܝܐ ܫܡܫܝܬܐ، ܡܢ ܟܘܟܒܐ ܕܟܢܘܫܝܐ ܫܡܫܝܬܐ ܒܘܫ ܓܘܪܐ ܒܬܠܬܐ ܓܗ̈ܐ. ܘܐܝܬ ܠܗ ܢܛܦܘܬܐ ܓܘܪܬܐ ܐܝܡܢ ܕܥܒܪܝ ܢܝܙܟ̈ܐ ܘܨܝܢ̈ܐ ܟܘܪܟܝܐ ܕܟܢܘܫܝܐ ܫܡܫܝܬܐ ܒܓܪܫܐ ܠܗ ܘܠܐ ܫܒܩܐ ܕܟܫܦܝ ܒܟܘܟܒ̈ܐ ܐܚܪ̈ܢܐ. ܢܕܟ ܟܡܐ ܐܡܪܝ ܠܗ ܝܠܗ ܢܛܪܢܐ ܕܐܢܐ ܟܘܟܒ̈ܐ. ܣܒܒ ܐܝܬ ܚܕ ܢܛܦܘܬܐ ܓܘܪܬܐ ܠܫܘܬܚܐ ܕܝܗ. ܐܝܡܢ ܕܡܛܝ ܐܘ ܕܥܒܪܝ ܢܝܙܟ̈ܐ ܓܘ ܟܘܪܟܝܐ ܕܝܗ، ܟܢܘܫܝܐ ܫܡܫܝܬܐ، ܐܝ ܓܪܫܐ ܠܗ، ܐܝ ܢܛܦܘܬܐ ܐܝ ܓܪܫܐ ܠܗ، ܡܢܦܠܐ ܠܗ ܪܫ ܕܐܘܐ ܟܘܟܒܐ ܕܒܝܠ. ܠܐ ܫܒܩܐ ܕܟܫܦܝ ܓܘ ܟܘܟܒ̈ܐ ܐܚܪ̈ܢܐ. ܛܘܦܣܐ ܥܠ ܕܐܗܐ ܐܝܬ ܗܘܐ ܠܢ ܣܘܣܝܢܐ ܕܫܘܡܝܟܘ ܠܝܦ ܕܝܐܡܪܝ ܠܗ، ܕܢܦܠ ܠܗ ܥܠ ܒܝܠ ܫܢܬܐ ܕ1994. ܢܦܠ ܗܘܐ ܥܠ ܐܪܥܐ ܘܠܡܪܐ ܒܬ ܦܪܩ ܗܘܐ ܥܠ ܟܠ ܡܢܕܝ ܕܐܝܬ ܫܘܬܚܐ ܕܐܪܥܐ. ܐܝܬܢ ܟܘܟܒܐ ܐܚܪܢܐ ܝܠܗ ܩܪܘܢܘܣ، زحل. ܗܡ ܐܝܬ ܡܢܕܝܢ̈ܐ ܓܘܗ ܦܪ̈ܝܫܐ. ܦܪܫ ܡܢ ܟܘܟܒ̈ܐ ܐܚܪ̈ܢܐ ܒܗܘܝܬܐ ܕܬܠܬܐ ܚܠܩܝܬ̈ܐ ܟܪܟܒܝ̈ܐ، ܓܪܫܐ ܚܕ ܚܘܬܗ. ܪܒܝܐ ܣܦܝܩܐ، ܬܠܬܐ ܚܠܩܝܬ̈ܐ، ܐܝܬ ܚܕܪ̈ܢܐ ܟܪܟܝ ܒܝܗ. ܒܥܠܬܐ ܕܪܚܩܘܬܐ ܡܢ ܫܡܫܐ ܡܛܝ ܕܪܩ ܡܘܬܐ ܒܨܘܪܐ ܡܢ ܓܠܘܙܐ 18 ܗܠ ܓܠܘܙܐ 200 ܕܪܓܐ ܐܡܝ̈ܐ. ܡܢܕܝ ܟܪܝܐ ܒܚܣܐ. ܕܐܙܚ ܠܟܘܟܒܐ ܐܚܪܢܐ ܝܠܗ ܐܘܪܢܘܣ. ܝܠܗ ܟܘܟܒܐ ܫܒܝܥܝܐ ܡܢ ܟܪܚܘܬܐ ܡܢ ܫܡܫܐ. ܐܗܐ ܥܣܩܐ ܝܠܗ ܚܙܝܬܐ. ܬܘܪܨܐ ܝܠܗ ܐܘܐ ܟܘܟܒܐ ܡܢ ܬܠܓܐ ܘܗܘܦܐ ܚܝܨܐ ܟܪܝܟܐ ܒܢܘܬܐ ܕܡܢܛܐ. ثلوج وغازات كثيفة. ܗܘܦܐ ܘܬܠܓܐ ܚܝܨܐ. ܟܐ ܟܪܟܝ ܓܘ ܦܠܓܐ ܕܢܘܬܐ ܕܝܗ، ܕܝܠܗ ܕܡܢܛܐ. ܚܘܫ ܟܣܝܐ ܕܐܘܐ ܟܘܟܒܐ ܕܐܘܪܢܘܣ ܥܠ ܦܚܡܘܬܐ ܒܨܘܪܬܐ ܡܢ ܗܘܦܐ ܕܡܝܬܢ، ܠܐܗܐ ܓܘܢܐ ܟܐ ܗܘܐ ܙܪܩܐ ܓܢܝܐ ܠܝܪܩܘܬܐ. ܙܪܩܐ ܓܢܝܐ ܠܝܪܩܘܬܐ ܕܒܚܙܝܐ ܠܐܟܐ، ܣܒܒ ܕܐܝܬܢܝ ܗܘܦܐ ܕܡܝܬܢ ܓܘ ܫܘܬܚܐ ܕܝܗ. ܐܝܬܢ ܟܘܟܒܐ ܐܚܪܢܐ ܝܠܗ ܢܦܬܘܢ، ܝܠܗ ܟܘܟܒܐ ܗܘܦܝܐ ܪܒܐ. ܚܕ ܟܘܟܒܐ ܓܘܪܐ ܝܠܗ، ܗܘܦܝܐ ܝܠܗ، ܓܙܝܐ. ܠܐ ܦܐܫ ܚܙܝܐ ܒܥܝܢܐ، ܪܚܩܐ ܡܢ ܫܡܫܐ 4، 500 ܡܠܝܘܢ ܟܝܠܘܡܬܪ̈ܐ. ܕܪܓܐ ܕܚܡܘܬܐ ܒܘܫ ܒܨܘܪܬܐ ܡܢ ܟܠܝܗܝ ܟܘܟܒ̈ܐ ܐܚܪ̈ܢܐ ܓܘ ܟܢܘܫܝܐ ܫܡܫܝܬܐ، ܟܕ ܡܛܝܐ ܠܓܠܘܙܐ 235 ܕܪܓܐ ܐܡܝ̈ܐ. ܐܝܬܢ ܟܘܟܒܐ ܐܚܪܝܐ ܝܠܗ ܦܠܘܬܘ. ܟܘܟܒܐ ܙܥܘܪܐ، ܠܐ ܕܡܐ ܠܟܘܟܒ̈ܐ ܐܚܪ̈ܢܐ، ܡܬܘܪܨܐ ܝܠܗ ܡܢ ܫܬܚܐ ܓܠܝܕܝܐ ܬܡܝܡܐ. ܫܬܚܐ ܕܝܗ، سطح ܕܝܗ، ܝܠܗ ܓܠܝܕܐ ܬܡܝܡܐ. ܪܚܩ ܡܢ ܫܡܫܐ ܒ40 ܚܕܝܘܬ̈ܐ ܟܘܟܒܝ̈ܐ، ܕܝܡܪܝ الوحدات الفلكية. ܚܕܝܘܬܐ ܟܘܟܒܝܬܐ ܝܠܗ ܪܚܩܘܬܐ ܒܝܢ ܐܪܥܐ ܘܫܡܫܐ. ܚܕܝܘܬܐ ܟܘܟܒܝܬܐ ܡܐ ܝܠܗ؟ ܝܠܗ ܚܕ ܪܚܩܘܬܐ ܒܝܢ ܐܪܥܐ ܘܫܡܫܐ ܡܛܝܐ ܠܗ 150 ܡܠܝܘܢ ܟܝܠܘܡܬܪ̈ܐ. 150 ܡܠܝܘܢ ܟܝܠܘܡܬܪ̈ܐ ܚܕܐ ܚܕܝܘܬܐ. ܚܕܐ ܚܕܝܘܬܐ ܟܘܟܒܝܬܐ. ܒܬܪ ܚܕܪ ܫܡܫܐ ܡܬܚܐ ܕ5248 ܫܢ̈ܐ ܒܗܪ̈ܢܐ، سنة ضوئية، ܘܚܕܪ ܢܦܫܐ ܚܕܪ ܡܬܚܐ ܕ640 ܝܘܡܢ̈ܐ ܐܪܥܝ̈ܐ. ܐܘܐ ܟܡܐ ܕܝܠܗ ܣܝܪܐ ܓܘ ܟܘܟܒ̈ܢܐ. ܒܐܬܚ ܠܬܒܥܢ̈ܐ، ܐܘ ܕܝܡܪܝ ܠܗ ܣܗܪ̈ܐ. ܐܝܬ ܡܢܝܢܐ ܪܒܐ ܡܢ ܣܗܪ̈ܐ ܓܘ ܟܢܘܫܬܐ ܫܡܫܝܬܐ، ܦܬܪ ܟܠ ܚܕ ܡܢܝܗܝ ܓܘ ܟܘܪܟܝܐ ܡܬܚܒܐ ܚܕܪ ܟܘܟܒ̈ܐ. ܐܢܝ ܕܟܡ ܫܩܠܚ ܠܗ، ܐܢܝ ܬܫܥܐ ܟܘܟܒ̈ܐ، ܟܠ ܚܕ ܡܢܝܗܝ ܐܝܬ ܚܕ ܡܢܝܢܐ ܡܢ ܣܗܪ̈ܐ، ܚܕ ܡܢܝܗܝ ܠܝܬ ܠܗ. ܘܐܢܝ ܟܘܟܒ̈ܐ ܐܦ ܐܢܝ ܚܕܪܝ ܦܬܠܝ ܚܕܪ̈ܢܐ ܕܐܘ ܟܘܟܒܐ، ܘܚܕܪ̈ܢܐ ܕܫܡܫܐ ܟܐ ܟܘܪܚܝ ܡܢܬܝܗܝ ܡܬܚܒܐ ܕܓܢܝܗܝ ܓܘ مدار. ܘܐܢܐ ܣܒܥܢ̈ܐ ܘܣܗܪ̈ܐ ܐܝܬܠܗ ܥܩܪܐ ܦܪܝܫܐ، ܠܐ ܝܠܗ ܟܠܝܗܝ ܡܐܟ ܚܕܕܐ، ܦܝܫܠܗ ܩܪܝܐ ܡܨܥܬ ܣܗܪ̈ܐ ܨܢܥܬܢܝ̈ܐ. ܟܡ ܚܙܝ ܠܗ ܓܘ الأقمار الصناعية، ܡܪܟܒܝܬ̈ܐ ܪܩܝܥܝ̈ܐ، مركبات فضائية ܕܡܫܕܪܝ ܠܗ ܠܩܝܥܐ. ܡܢܝܢܐ ܝܠܗ ܐܝܟ ܕܐܬܝ، ܐܢܐ ܓܪܓ ܝܕܥܚ ܠܗܝ: ܐܪܥܐ ܬܚܐ ܣܗܪܐ، ܬܡܘܙ ܬܪܝ، ܒܝܠ 61، ܟܪܘܢܘܣ 46 ܣܗܪ̈ܐ، ܐܘܪܢܘܣ 30، ܢܦܬܘܢ 17 ܘܦܠܘܬܘ ܚܕ ܣܗܪܐ. ܐܢܐ ܝܗܘܐ ܬܒܥܢ̈ܐ ܐܕܝܘܡ ܣܗܪ̈ܐ. ܐܝܬܢ ܟܘܟܒܢ̈ܐ، كويكبات. كويكبات ܒܘܫ ܙܘܪܐ ܝܠܗ ܡܢ ܟܘܟܒܢ̈ܐ. ܢܦܠ ܣܗܪܐ ܕܐܢܐ ܟܘܟܒܢ̈ܐ ܒܝܢ ܟܪܘܟܝܐ ܕܒܝܠ ܘܬܡܘܙܐ، ܓܪܫܚ ܬܚܘܬܝܗܝ. ܟܪܘܟܝܐ ما بين ܒܝܠ ܘܬܡܘܙܐ ܢܦܠ ܐܘܐ ܣܗܪܐ. ܝܠܗ ܡܢ ܡܢ ܬܪܨܐ ܐܘܐ ܟܘܟܒܢ̈ܐ، ܡܢ ܐܘܐ ܣܗܪܐ، ܡܢ ܫܘܥܐ ܐܘ ܚܦܪܐ. ܐܝܡܢ ܡܢ ܫܘܥܐ ܝܠܗ ܐܘ ܚܦܪܐ، معادن. ܐܝܟ ܟܘܟܒܐ ܓܘܝܐ، ܡܝܕܥܝ ܕܝܠܗ ܦܝܫܢܐ ܕܟܘܟܒܐ ܦܪܝܫܐ. ܟܐ ܚܫܒܝ ܐܢ ܐܘ ܣܗܪܐ ܕܟܘܟܒܢ̈ܐ ܝܠܗ ܦܝܫܢܐ ܕܚܕ ܟܘܟܒܐ ܘܠܐ ܦܩܝܥܐ، ܬܒܝܪܐ، ܦܩܝܥܐ، ܘܠܐ ܦܪܝܣܐ ܩܛܥܬܐ ما بين ܒܝܠ ܘܬܡܘܙܐ. ܦܩܥ ܠܗ ܠܚܕ ܥܠܬܐ ܡܬܚܒܬܐ، ܠܐ ܝܠܗ ܒܝܕܥܝܐ ܡܐ ܝܠܗ. ܦܝܫܠܗ ܦܝܫܢܐ ܕܟܘܟܒܢ̈ܐ ܡܫܚܠܦܐ ܕܥܩܪܐ. ܦܝܫܢܐ ܕܝܗ ܝܠܗ ܐܬܫܐ ܕܥܩܪܐ. ܓܘܗ ܡܕܡܬܐ ܥܩܪܐ ܠ1000 ܟܝܠܘܡܬܪ̈ܐ. ܚܕܟܡܐ ܪܒܐ ܓܘܪܐ ܝܠܗ ܡܛܝ ܠܥܩܪܐ ܕܝܗ ܠ1000 ܟܝܠܘܡܬܪ̈ܐ. ܚܕܟܡܐ ܠܐ ܦܐܫ ܩܛܪܐ ܕܝܗ 100 ܡܬܪ̈ܐ. ܡܢ ܟܕ ܐܣܟܝܡܐ ܚܕܬܐ، ܚܕܟܡܐ ܡܢܝܗܝ، ܡܢ ܟܕ ܐܣܟܝܡܐ ܚܕܟܡܐ ܡܢܝܗܝ ܝܠܗ ܗܘܝ ܫܟܠܐ ܕܝܗܝ ܓܬܢܝܐ، ܚܕܟܡܐ ܐܚܪܢܐ ܦܛܘܚܐ ܗܘܝ. ܗܘܝ ܟܘܪܐ، ܚܕܟܡܐ ܐܚܪܢܐ ܡܦܠܛܐ ܗܘܝ. ܚܕܟܡܐ ܓܗ̈ܐ ܦܠܛܝ ܚܕܟܡܐ ܟܘܟܒܢ̈ܐ ܡܢ ܟܪܘܟܝܐ ܘܣܝܒܝ ܣܘܒ ܐܪܥܐ. ܐܢܝ ܒܚܕܪܐ ܚܕܪ̈ܢܐ ܕܟܘܟܒܐ ܫܡܫܐ، ܚܨܬܐ ܦܠܛ ܠܗ ܡܢ ܟܪܘܟܝܐ ܕܝܗ ܘܙܠ ܠܗ ܣܘܒ ܐܪܥܐ. ܐܝܡܢ ܕܓܫܦܝ ܒܟܣܝܐ ܗܘܦܝܐ، ܚܝܟܝ ܒܝܗ ܘܝܩܕܝ، ܡܛܪܨܝ ܚܛܐ ܒܗܪܢ ܓܘ ܫܡܝܐ، ܩܪܚ ܠܗ ܣܘܣܝܢܐ. ܐܝ ܕܥܪܚ ܠܗ ܣܘܣܝܢܐ، ܐܘ ܕܝܡܪܝ ܠܗ شهب، ܝܠܗ ܚܕܟܡܐ ܟܘܟܒܢ̈ܐ، ܝܠܗ ܦܝܫܢܐ ܕܟܘܟܒܢ̈ܐ، ܦܠܛܝ ܡܢ ܟܪܘܟܝܐ ܣܝܒܝ ܣܘܒ ܐܪܥܐ. ܓܫܦܝ ܒܟܣܝܐ ܗܘܦܝܐ، ܚܝܟܝ ܒܝܗ ܘܝܩܕܝ، ܡܛܪܨܝ ܚܛܐ ܒܗܪܢܐ ܓܘ ܫܡܝܐ. ܘܗܠܐ ܒܬ ܚܪܢ ܚܕ ܡܢܗܪܬܐ ܠܐܟܐ، ܡܪܐ ܦܝܫܠܗ ܡܘܫܟܚܐ ܐܪܒܥܐ ܣܗܪ̈ܐ ܡܨܥܬ ܚܙܝܐ، ܕܚܙܝܢܐ ܓܠܝܠܝܘ. ܝܗܘܐ ܬܟܠܬܐ ܦܪܝܣܬܐ ܒܝܢ ܝܕܘܥ ܕܟܘܟܒ̈ܐ ܠܝܬ ܬܡܐ ܫܪܟܐ. ܚܫܒܝ ܠܐ ܦܝܫܐ ܣܗܪ̈ܐ، ܒܣ ܓܘ ܕܐܘ ܚܙܝܢܐ، ܐܘ ܚܙܝܢܐ ܚܙܐ ܠܗ ܣܗܪ̈ܐ ܐܚܪ̈ܢܐ. ܒܥܒܕܐ ܕܥܕܢܐ ܛܘܪܐ ܕܚܙܝܢܐ، تلسكوب، ܕܒܪܐ ܠܗ ܛܘܪܐ ܓܘܝܗܝ، ܡܘܫܟܚ ܠܗ ܣܗܪ̈ܐ ܐܚܪ̈ܢܐ. ܐܠܐ ܙܥܘܪ̈ܐ. ܟܕ ܡܘܫܟܚ ܠܗ ܟܘܟܒܐ ܕܒܪܢܪܕ، ܫܢܬܐ 1892. ܣܗܡܐ ܐܡܠܝܬܝܐ، ܣܗܪܐ ܕܐܡܠܝܬܝܐ ܟܡ ܕܪܐ ܫܡܗ، ܡܛܐ ܩܛܪܐ 210 ܟܝܠܘܡܬܪ̈ܐ. ܫܘܪܝܐ ܕܕܪܐ ܕ20 ܫܘܪܐ ܠܗ ܣܗܪ̈ܐ ܡܫܘܚܐ ܚܕ ܒܬܪ ܐܚܪܢܐ. ܬܐ ܠܗ ܡܢܝܢܐ ܫܢܬܐ ܕ51، ܦܠܓܐ ܕܕܪܐ ܕ20، 12 ܣܗܪ̈ܐ. ܗܠ ܫܢܬܐ ܕ2007، ܬܐ ܠܗ ܡܢܝܢܐ ܣܗܪ̈ܐ ܟܠܢܝܐ 63 ܣܗܪ̈ܐ. ܘܐܗܐ ܪܩܡܐ ܝܠܗ ܐܚܪܝܐ ܕܪܩܡܐ ܕܟܝܠܐ. ܙܝܕܬܐ ܕܡܢܝܢܐ ܣܗܪ̈ܐ ܐܣܪ ܒܟܘܟܒ̈ܐ ܘܢܝܙܟ̈ܐ. ܦܐ ܒܥܝܬ ܐܢ ܙܝܕܝ ܐܢܐ ܣܗܪ̈ܐ ܣܒܒ ܘܠܐ ܣܝܪܐ ܟܘܟܒ̈ܐ ܘܢܝܙܟ̈ܐ ܕܝ ܗܘܝ ܚܕܪ̈ܢܐ ܕܐܟ ܐܡܪܢ ܚܕܪܝ ܚܕܪ، ܐܡܢܝ ܓܘ ܟܪܘܟܝܐ ܕܝܗܝ ܦܪܝܫܐ ܚܕܪ ܫܡܫܐ. ܘܓܘܠܝܐ ܣܝܪܐ ܒܘܨܝܐ ܡܢܝܗܝ ܛܘܪܐ ܕܚܙܝܢ̈ܐ، ܟܡܐ ܝܥܢܝ ܐܢܐ ܕܝܠܗ ܒܪܝܐ ܛܘܪܐ ܓܘ تلسكوبات، ܒܚܙܝ ܒܘܫ ܪܒܐ. ܐܝܬ ܚܕܟܡܐ ܡܢ ܣܗܪ̈ܐ ܚܕܪ ܟܘܟܒ̈ܐ ܐܝܟ ܢܝܙܟ̈ܐ، ܩܡ ܐܣܪܐ ܠܗ ܢܬܦܘܬܐ ܕܟܘܟܒ̈ܐ ܒܓܬܐ. ܐܝ وجاذبية ܟܡ ܓܪܫܐ ܠܗ ܒܬ ܚܕܪܐ ܚܕܪ ܟܘܟܒ̈ܐ ܒܓܬܐ. ܣܗܡܐ ܐܢܘ بالنسبة ܕܐܟ ܐܡܪܢ ܝܠܗ ܣܘܣܝܢܐ، ܐܘ ܝܠܗ ܟܘܟܒܢ̈ܐ ܕܝ ܦܠܛܝ ܡܢ ܟܪܘܟܝܐ ܕܝܗ ܣܝܒܝ ܣܘܒ ܐܪܥܐ ܘܓܫܦܝ ܒܟܣܝܐ ܗܘܦܝܐ ܘܚܝܟܝ ܘܝܩܕܝ. ܡܛܪܨܝ ܚܕ ܒܗܪܐ ܓܘ ܫܡܝܐ. ܐܠܐ ܐܝܬܢ تعريف ܐܚܪܢܐ ܝܠܗ ܕܢܝܙܟ̈ܐ ܡܝܕܥ، ܝܠܗ ܗܡ ܟܘܟܒܢ̈ܐ ܦܠܛܝ ܡܢ ܟܪܘܟܝܐ ܕܝܗ ܣܝܒܝ ܣܘܒ ܐܪܥܐ، ܘܥܒܪ ܓܘ ܟܣܝܐ ܗܘܦܝܐ ܘܢܦܠ ܥܠ ܐܪܥܐ ܘܠܐ ܝܩܕ، ܢܦܠ ܥܠ ܫܛܚܐ ܕܐܪܥܐ ܦܐܫ ܚܪܝܐ، ܦܐ ܐܝܕܢ ܝܠܗ ܢܝܙܟ̈ܐ. ܐܢܝ ܠܐ ܝܩܕܝ. ܐܝܓܗ ܕܥܒܪܝ ܓܘ ܟܣܝܐ ܗܘܦܝܐ ܚܝܟܝ، ܠܐ ܝܩܕܝ ܘܝܢܦܠܝ ܥܠ ܫܕܚܐ ܕܐܪܥܐ. So ܚܕ ܡܢܝܗܝ ܢܦܠܝ ܓܘ ܐܘܩܝܢܘܣܐ. ܐܠܐ ܚܕ ܡܢܝܗܝ ܥܒܕܝ ܓܘܢܚܐ ܐܢ ܢܦܠ ܠܗ ܥܠ ܝܒܫܐ، ܫܕܚܐ ܕܐܪܥܐ. ܚܫܒܝ ܚܕܟܡܐ ܝܕܘܥ̈ܐ إنه ܕܝܢܨܘܪ̈ܐ ܦܪܩ ܠܗܘܢ ܣܒܒ ܥܠܬܐ ܕܢܦܠܬܐ ܕܚܕ ܢܝܙܐ ܓܘܪܐ ܩܕܡ ܡܠܝܘܢ̈ܐ ܕܫܢ̈ܐ ܥܒܝܪ̈ܐ.